ଇଆଡ଼େ ଦେଖ ଭାଇ, ତୋର ନାଁ କାଣା? ଆର୍ୟନ। କେନ୍ତା ଲାଗୁଛେ? ମସ୍ତ। ଭଲ୍ ଲାଗୁଛେ ତ? ହଁ। ତମକୁ? ବଢ଼ିଆ ଲାଗୁଛେ ବୋ। ପଇସା ଆନମି ବୋଲଛନ୍, ହନିମୁନ ଆସମି ବୋଲଛନ୍। ଇନ ତ କିଛି ନାଇଁ ନା, ଜଙ୍ଗଲେ ଆଡଜଷ୍ଟ କରିଦେମା ବୋଲଛନ୍। ଚଲୋ ଯିମା। ତ hello friends, welcome to back my YouTube channel. ତ ଆଶା କରୁଛେ ଆପଣ ଭଲସେ ଥିବେ, ତ ମୁଇଁ ବି ବହୁତ ଭଲ୍ ଅଛେଁ। ତ ଆଜି ଆପଣମାନଙ୍କୁ ମୁଇଁ ଦେଖେଇ ନେମି କିଛି ନୂଆ ଜାଗା, ଯେନ୍ତି ମୁଇଁ ଫାର୍ଷ୍ଟ ଟାଇମ୍ ଯିମି, ଆପଣଙ୍କୁ ଦେଖାମି, ଫୁଲ୍ ମସ୍ତ ମଜା ମସ୍ତି କର୍ମା। ଭିଡ଼ିଓ ଲାଷ୍ଟ ତକ୍ ଲାଗି ରହନ୍। କେତେ ଟଙ୍କା ଗାଡ଼ି ଯିବା? କେତେ ଟଙ୍କା ଯିବା? ଟଙ୍କା 1300 ଲାଗ୍ବା ଯେ 300 ଡାଲି ଥିମା। 300 ଡାଲି ଥିବ। ଫୋନ୍ ପେ କରେଗା ବି। ହଁ। ଫୋନ୍ ପେ କରବା। ଫୋନ୍ ପେ କରେଗା। ତ ଏଟା ପେଟ୍ରୋଲ ସରିଗଲା, ପେଟ୍ରୋଲ ପୁରୁଛୁ ଏଟା। ଦେଖିପାରୁଥିବ। ହାଇ ଗାଇସ୍। ଆବ ପେଟ୍ରୋଲ ସରିଗଲା, କେନ୍ତା ଗୁଲଗୁଲା? କେତେ ଗୁଲଗୁଲା, ଗାଇ ଢୁଲେ ଢୁଲେ ଆଇଛୁ। ଢୁଲେ ଢୁଲେ ଆନି ହୋ, ଏତ୍କି ବେଇଜ୍ଜତ ହେବାର ନି ନା, ବେଇଜ୍ଜତି କରବ ତମେ। ଏବେ ଦେଖ। ତ କେନ୍ତା ଲାଗୁଛେ ଜର୍ଣ୍ଣି ସଫରଟା? ଭଲ୍ ଲାଗୁଛେ। ଭଲ୍ ଲାଗୁଛେ ତ? ହଁ। ତ ଆମର ଗୋଟେ ଅଛନ୍, ସେ ଲଘୁ ଶଙ୍କା କରୁଛନ୍, ସୁସୁ କରି ଯାଇଛନ୍। ତ ସୁସୁ ଲାଗୁଛେ ତମକୁ? ଟିକେ ଟିକେ ଲାଗୁଛେ। ଟିକେ ଲାଗୁଛେ ତ? ହଁ। ଲାଗ୍ବା, ସମସ୍ତଙ୍କୁ ଲାଗ୍ବା। ଚଲୋ। ଭିଡ଼ିଓରେ ଲାଷ୍ଟ ତକ୍ ଲାଗି ରହ, ଆପଣମାନଙ୍କୁ ସବୁ ଭିଉ ଦେଖାମି। ତ ଆମେ ହାଇ ଗାଇସ୍, ଏଟା ଖଡ଼ିଆ ଥାନା। ଏ ଚଷମା କିନି ଟିକେ ଫୋକସ୍ କରୁଛେ ଜାନିବା। ଇନ୍ଦେ ରୂପେଶ ଦା, ଟିକେ କେନ୍ତା ପସନ୍ଦ ଲାଗୁଛେ, କେନ୍ତା ଦେଖ। କେନ୍ତା ମନ ଲାଗୁଛେ ଦେଖ। ରାୟପୁର ଯିବା ରାସ୍ତା। ଇଟା କେନ୍ ଗାଁ ଯାଏସି? କେନ୍ ଗାଁ ଯିବ? ଚାନ୍ଦରା, ଚାନ୍ଦରା। ହଁ, ଚାନ୍ଦରା ଯିବା। ରାୟପୁର। ତ ଆମେ ଫାଇନାଲି ପହଞ୍ଚି ଗଲୁ ତିଖାଲି ଡ୍ୟାମ୍‌ର ବୋଟିଂ କରବା ଜାଗାକେ। ତ ଆମର ରୂପେଶ ଦା ବହୁତ ଖୁଶ ଅଛନ୍। କେତେ ଭାଉଜ ବି ଆନମି ବୋଲଛନ୍, ହନିମୁନ୍ ଆସମି ବୋଲଛନ୍। ଇନ ତ କିଛି ନାଇଁ ନା, ଜଙ୍ଗଲେ ଆଡଜଷ୍ଟ କରିଦେମା ବୋଲଛନ୍। ତ ଚାଲ ଯିମା, ବୋଟିଂ କଲା ଭିଡ଼ିଓ ତମକୁ ଦେଖାମା, କେନ୍ତା ହେବା ଯେ। ଏବେ କାଟି ହେଲା ପୁରା ଫୋନ୍‌କେ। ହେଲା କେଁ? ହଁ, ହଁ। ଏବେ ବୋଟିଂ କରବାକେ ଯାଉଛୁ ଆମେ। ଦେଖିପାରୁଥିବେ, ଲୁଦ୍ ଲାଦ୍, ଲୁଦ୍ ଲାଦ୍ କରୁଛେ। ଗୋଟେ କାଟ ହେଲା ବେଲେ, ହେ? ହଁ। ଏ, କେ ଭଲ ଅଛି, କାଟ ଗୋଟେ, କାଟ ଗୋଟେ। ଫଟୋ। ଟିକେ ରହ। ତ ଆମର ଜର୍ଣ୍ଣି ଷ୍ଟାର୍ଟ ହେଇଗଲା। ଏ, ରୂପେଶ ଦା, କେନ୍ତା ଲାଗୁଛେ? ଭଲ ଲାଗୁଛେ ତ? ଭଲ ଲାଗୁଛେ। ଏ ନିଅ, ଇଆଡ଼େ ଦେଖ ଭାଇ, ତୋର ନାଁ କାଣା? ଆର୍ୟନ। କେନ୍ତା ଲାଗୁଛେ? ମସ୍ତ। ଭଲ ଲାଗୁଛେ ତ? ହଁ। ତମକୁ? ପଇସା ଅସୁଲ ହେ ପୁରା। ତିଖାଲି ଡ୍ୟାମ୍‌ର ମଝାମଝି ପହଞ୍ଚି ଯାଇଛୁଁ। ଇହାଦେ। ତାପରେ ପେଟ୍ରୋଲ ସରିଯାଇଛେ ନା? ହେଁ? ତ ତା କହୁଛନ୍ ପେଟ୍ରୋଲ ସରିଯାଇଛେ। ସେଲ୍ଫି ଗୋଟେ ମାର। ମୁଇଁ ବନାସି ନା ଇଆଡ଼େ। ଠିକ୍ ହବ ନା? ତୋର ତ ଟିକେ ନେଇ ପାରୁଛି ଭିଡ଼ିଓ ବନା। ନାଇଁ ସେ ରେ ଭାଇ ଇଟା। ଆରେ ନୁହେଁ ସେ। ଏଟା। କେନ୍ଟା? ଗେଟ୍ ଲାଗିଛି। ହଁ। ଗେଟ୍ ଲକ୍ ଅଛି। ପେନ୍ ବାଲା ରେ ଭାଇ। ଆରେ ବାବୁ ରେ, ଶୁନ୍। ହାଟା ତମେ ସିଧା ହେ ନୂଆପଡ଼ା ସେ ନେଲେ ସେ ବଡ଼ ଗେଟ୍ ପାଇବ ତମେ। ହଁ, ଗେଟ୍ ଯିବାଟା ଟାଇମ୍ ସେ। ତ ଏଟା ତିଖାଲି ଡ୍ୟାମ୍। ତ ଆପଣମାନଙ୍କୁ ଦେଖଉଛେଁ ମୁଇଁ, ଟିକେ ରହୁନ୍। ଏଟା ଅଛେ ଏଟା ପାୱାର ପ୍ଲାଣ୍ଟ। ଆହୁରି ପ୍ଲାଣ୍ଟ ହେ। ତ ଫାଇନାଲି ଦେଖାଯାଉ, ସରିଗଲା ସବୁ ବୁଲାବୁଲି। ତ ଏବେ ଯିମା ଆମେ ଘରକେ। ତ ଭିଡ଼ିଓରେ ଲାଗି ରହନ୍, ଦେଖାମି। ଆଉ କିଛି ଦେଖାବାର ତ ନାଇଁ ନା, ଏତ୍କି ଏକା ଥିଲା। ଚଲୋ।